ܐܪܒܥܐ ܣܘܪܓܕܢ ܩܕܡܝܐ، ܕܝܠܗ ܐܬܐ ܬܘܠܘ ܫܘܚܠܦ̈ܐ. ܐܚܢܢ ܝܘܡܐܝܬ ܚܙܚ ܕܫܡܫܚ ܠܗ ܡܢ ܗܘܠܐ ܘܫܡܥܚ ܠܗ ܘܓܕܫܚ ܠܗ ܘܡܡܝܟܚ ܠܗ، ܐܦ ܢܫܡܚ ܗܘܠܐ ܣܒܒ ܠܗܘܠܐ ܐܣܟܝܡܐ ܘܥܩܪܐ ܡܫܚܠܦܐ ܟܕ ܬܘܪܨܐ ܒܪܢܫܐ ܘܐܘܪܚܐ ܡܫܚܠܦܬܐ ܡܘܫܚܐ ܕܝܗ. ܐܝܬܠܢ ܚܫܚܬܐ ܚܕ ܟܬܒܬܘܢ ܓܘ ܣܦܪܐ ܕܝܘܟܘܢ. ܗܘܠܐ ܟܬܠܐ ܥܩܪܐ طابع ܛܥܝܐ ܘܚܠܝܛܐ ܫܪܝܐ. ܗܘܠܐ ܡܬܐ ܟܬܠܐ، ܟܬܠܐ ܝܠܗ ܥܩܪܐ حجم ܝܠܗ، طابع ܝܥܢܝ يغص، ܛܥܝܐ يطفو، ܚܠܝܛܐ خليط، ܫܪܝܐ محلول. ܡܕܘܥܐ ܐܟܐ ܣܘܪܬܐ ܝܠܗ ܣܘܪܬܐ ܕܛܘܪܐ ܕܐܝܒܪܣܬ، ܝܠܗ قمة ܕܐܝܒܪܣܬ. ܩܪܩܦܬܐ ܕܐܝܒܪܣܬ ܐܘ ܫܫܠܬܐ ܕܐܝܒܪܣܬ ܛܘܪ̈ܢܐ ܕܗܝܡܠܝܐ ܝܢܐ، ܝܠܗ ܛܘܪܐ ܥܠܝܐ ܓܘ ܥܠܡܐ. ܡܛܐ ܪܡܘܬܐ ܕܐܗܐ ܩܪܩܦܬܐ 8848 ܡܬܪ̈ܐ. ܡܬ ܫܘܝ ܪܡܘܬܐ ܒܢܝܢܐ ܬܘܪܨܐ، ܥܕܢܐ ܗܘܚ ܒܢܝܢܐ ܬܘܪܨܐ ܓܘ ܛܒܩ̈ܐ، 2950 ܛܒܩ̈ܐ، ܡܛܝ قمة، تقريبا قمة ܕܐܝܒܪܣܬ ܗܕܟ، ܝܥܢܝ ܡܚܙܘܢ ܟܡܐ ܛܒܩ̈ܐ ܒܢܝܢܐ ܗܕܟ ܡܛܝܐ. ܟܡܐ ܡܬܪ̈ܐ ܐܡܪܝ؟ 8848. ܐܝܬܠܢ ܚܕ ܡܘܕܥܢܘܬܐ ܣܪܗܒܬܐ. ܒܐܡܪܐ ܥܕܪܢ ܪܚܫܐ ܥܠ ܡܥܝܪܢܘܬܐ ܕܗܘܠܐ. ܪܚܫܐ ܕܝܗ ܥܕܪܢ ܝܠܗ ܡܥܝܪܢܘܬܐ ܕܗܘܠܐ. ܟܠܒܐ ܪܚܫܐ ܕܝܗ ܓܕܫ، ܝܥܢܝ ܡܪܝܚܐ، ܚܝܠܢܬܐ ܐܝܬܠܗ ܪܒܐ، ܩܘܪܒܐ ܟܡܐ؟ 185 ܟܝܠܘܡܬܪ̈ܐ ܗܕܟ ܪܚܩܐ. ܫܩܠ ܠܗ ܪܝܚܐ. ܡܬܠ ܡܐ ܦܠܚܐ ܝܠܗ ܪܚܫܐ ܕܡܢܝܚܬܐ. ܐܝܬܠܢ ܕܪܫܐ ܩܕܡܝܐ، ܡܐ ܕܝܠܝܬ̈ܐ ܕܗܘܠܐ، خصائص ܕܗܘܠܐ ܡܘܕܝ ܝܢܐ. ܡܫܚܬܐ ܕܥܩܪܐ ܕܫܟܠܐ، ܕܐܟܝ ܟܐ ܪܚ ܠܗ ܥܩܪܐ ܕܫܟܠܐ، حجم السائل. ܐܝܡܢ ܕܪܬ ܟܡܝܘܬܐ ܡܢ ܫܟܠܝܬ̈ܐ ܓܘ ܡܐܢ̈ܐ ܡܫܚܠܦ̈ܐ، ܐܣܟܝܡܐ، ܝܠܗ ܠܐܣܡܝܡܐ. ܐܣܟܝܡܐ، ܚܙܝܬ ܐܣܟܝܡܐ ܕܫܟܠܐ، ܫܟܠܐ ܒܫܩܝܠܐ ܐܣܟܝܡܐ ܕܡܐܢܐ. ܓܘ ܕܐܘ ܚܘܦܛܐ ܒܫܩܠܚ ܫܚܠܦܬܐ ܕܪܝܡܘܬܐ ܕܫܟܠܐ ܓܘ ܡܐܢ̈ܐ ܡܫܚܠܦ̈ܐ ܕܐܣܟܝܡܐ. ܕܐܟܝ ܪܝܡܘܬܐ ܕܝܗ، ܪܡܘܬܐ ܕܫܟܠܐ ܡܫܚܠܦ ܓܘ ܡܐܢ̈ܐ ܡܫܚܠܦ̈ܐ. ܣܢܝܩܐ ܝܘܚ ܚܕ ܡܟܝܠܐ، ܡܝܐ ܒܓܘܢܐ، ܡܣܛܪܐ، ܢܘܪܐ ܕܒܘܫܐ، ܬܠܬܐ ܡܐܢ̈ܐ ܦܠܣܬܝܟܝ̈ܐ ܣܚܝܚܐ ܡܫܚܠܦܐ ܕܐܣܟܝܡܐ، ܬܠܬܐ ܡܐܢ̈ܐ ܡܫܚܠܦܐ ܕܐܣܟܝܡܐ. ܗܕܟܐ. ܚܕ glass، ܚܕ ܡܐܢܐ ܦܬܘܚܐ، ܚܕ ܒܘܫ ܝܪܝܟܐ، ܘܡܝܐ ܓܘ ܚܕ ܓܓ ܚܕ ܩܝܣ ܗܘܝ. ܕܪܚ ܠܗ ܓܘ ܡܐܢܐ ܩܕܡܝܐ، ܡܬܚ ܠܗ ܠܙܝܚ شريط، ܗܠ ܓܡܛܐ ܠܗ ܡܐܢܐ ܬܪܝ، ܡܐܢܐ ܬܠܬܐ. ܡܒܝܢ ܪܡܘܬܐ ܕܫܟܠܐ ܓܘ ܕܐܢܝ glass، ܐܘܐ ܗܠ ܦܠܓܐ، ܐܘܐ ܐܫܬܐ، ܐܘܐ ܒܘܫ ܪܡܢܐ ܛܡܐ، ܕܝܠܗ ܢܩܝܕܐ ܘܪܝܚܐ، ܐܘܐ ܕܒܐ ܟܪܝܐ، ܐܘܐ وسط. ܗܕܟܐ ܡܚܙܐ ܠܢ ܥܩܪܐ ܕܫܟܠܐ ܫܚܠܦ، ܫܚܠܦܬܐ ܕܐܣܟܝܡܐ ܕܡܐܢܐ، ܐܝܢܐ ܗܪ ܗܘ ܟܡܝܘܬܐ ܒܗܘܝܐ ܕܫܟܠܐ. ܝܠܗ ܕܝܠܝܬ̈ܐ ܕܗܘܠܐ، ܗܘܠܐ، ܡܘܕܝ ܗܘܠܐ؟ ܟܡܐ، ܟܠ ܡܐ ܕܚܙܚ ܠܗ ܘܓܪܫܚ ܠܗ ܒܝܗ، ܪܚܫܬ ܒܝܗ ܕܝܗ ܝܠܗ ܡܘ؟ ܗܘܠܐ. ܗܘܠܐ ܡܘܕܝ ܝܠܗ؟ ܟܠ ܡܢܕܝ ܕܫܩܠ ܫܘܦܐ. ܗܘܠܐ ܡܘ ܝܠܗ؟ ܟܠ ܡܢܕܝ ܕܚܙܚ ܠܗ، ܓܪܫܬ ܒܝܗ ܘܫܩܠ ܫܘܦܐ ܝܠܗ ܗܘܠܐ. ܚܙܝܢ ܓܘ ܨܦܐ ܡܠܦܢܐ ܐܘ ܡܠܦܢܝܬܐ، ܚܒܪܘܟ، ܛܒܠܝܬܐ، ܟܘܪܣܝܐ، ܟܬܒܐ، ܩܠܡܐ، ܫܩܠܝ ܟܠܗ ܫܘܦܐ ܓܘ ܣܕܪܐ، ܐܢܐ ܡܘ ܐܡܪܝ ܠܗ؟ ܐܢܐ ܝܢܐ ܗܘܠܐ، ܫܩܠܝ ܫܘܦܐ. ܟܠ ܡܢܕܝܢ̈ܐ ܝܠܗ ܗܘܠܐ. حتى ܓܘ ܫܡܝܐ ܐܝܬܠܢ ܥܝܒ̈ܐ، ܗܘܐ، ܐܢܐ ܡܘܢܝ ܟܠܗ ܝܠܗ ܗܘܠܐ. حديقة. ܐܟܐ سيارات، شارع، سيارات، ܐܢܫ̈ܐ، ܒܬܘܢ̈ܐ، ܡܢܕܝܢ̈ܐ ܟܠܗ ܐܝܟܐ ܫܩܠܝ ܫܘܦܐ، ܒܕܐܘܐ شارع ܫܩܠܝ ܫܘܦܐ. ܟܠܗ ܡܘܕܝ ܬܦܨܢܝ، ܬܦܨܢܝ ܠܢ ܗܘܠܐ. ܗܘܠܐ ܫܩܠ ܫܘܦܐ، ܠܐ ܝܠܗ ممكن ܬܪܝ ܓܘܫܡ̈ܐ ܫܩܠܝ ܚܕ ܫܘܦܐ. ܕܝ ܕܪܚ ܡܐܟܐ ܡܘܕܝ ܓܘ ܕܗܘ ܒܛܠܐ؟ ܗܘܐ، ܗܘܐ ܝܠܗ ܗܘܠܐ. ܕܪܚ ܡܝܐ، ܟܡܐ ܕܝܣܩܝ ܡܝܐ ܗܘܐ ܦܠ ܒܛܠܐ، ܗܠ ܕܪܚ ܪܫܬܐ ܕܒܛܠܐ. ܡܝܐ ܗܘܠܐ ܦܠܛܐ، إنه ܬܪܝ ܗܘܠܐ ܠܐ ܫܩܠܝ ܚܕ ܫܘܦܐ، ܟܠ ܚܕ ܫܘܦܐ ܕܓܢܝܗ ܫܩܠ. ܕܐܟܝ ܗܘܐ، ܗܘܐ ܕܪܚ ܠܗ ܓܘ ܒܠܘܢܐ، ܢܦܚܚ ܒܠܘܢܐ، ܢܦܚ ܒܠܘܢܐ، ܕܪܝܢܐ ܒܣ ܙܘܕܢܐ، ܦܩܥ ܗܘ نفاخة. ܒܠܘܢܐ، ܒܠܘܢܐ ܝܥܢܝ نفاخة. ܘܕܐܟܝ ܗܘܐ ܚܙܚ ܦܢܓܪܐ ܛܪܦܐ ܕܐܝܠܢܐ ܗܘܝ ܫܝܫܐ، ܠܘ طيارات ورقة ܗܘܝ ܦܝܪܐ، ܗܢܐ ܟܠܗ ܒܝܕܥܚ إنه ܗܘܐ، ܗܘܐ ܡܘܕܝ ܝܠܗ؟ ܗܘܠܐ. ܪܚܫܐ ܕܗܘܠܐ ܘܕܝܠܝܬ̈ܐ ܕܗܘܠܐ. ܪܚܫܐ ܘܕܝܠܝܬ̈ܐ ܕܗܘܠܐ. ܕܝܠܝܬ̈ܐ ܕܗܘܠܐ ܟܠ ܡܢܕܝ ܕܚܙܚ ܠܗ ܥܠܡܐ ܡܦܠܚܬܐ ܕܪܚܫܐ ܐܘ ܝܬܪ ܡܢ ܪܚܫܘܟ. ܕܐܟܝ ܒܝܕܥܚ ܕܝܠܝܬ̈ܐ ܕܗܘܠܐ ܡܘܕܝ؟ ܕܐ ܡܦܠܚܚ ܪܚܫܐ ܕܝܗ، ܡܦܠܚ ܠܘܟ ܪܚܫܐ ܕܚܙܝܬܐ ܚܙܬ ܙܥܬ ܟܬܝܬܐ ܐܘܐ، ܓܘܓܐ ܕܟܬܝܬܐ ܕܐܟܝ ܝܠܗ ܡܘܫܚܐ ܘܓܘܢܐ ܕܝܗ ܕܐܟܝ ܝܠܗ ܫܥܘܬܐ ܝܠܗ، ܘܫܡܥܐ ܕܩܠܐ ܕܝܗ ܙܐ، ܐܢܐ ܝܘܚ ܡܦܠܘܚܐ ܚܙܝܐ ܘܫܡܥܐ. ܐܢ ܕܒܩ ܠܢ ܚܕ قطعة ܕܬܠܓܐ ܓܫܩܚ ܕܐܟܝ ܒܝܕܥܚ ܩܪܝܪܐ ܝܠܗ، ܫܠܝܥܬܐ ܘܚܝܠܢܬܐ ܕܐܟܝ ܝܠܗ، ܩܘܝܐ ܝܠܗ ܙܐ، ܩܪܝܪܐ ܝܠܗ. ܐܢܐ ܡܘܕܝ ܝܠܗ؟ ܒܝܕܥܚ ܬܠܓܐ. ܘܘܪܩܐ ܕܐܟܝ ܝܠܗ؟ ܙܟܘܚܝܬܐ ܡܪ ܝܫܐ ܚܪܘܙܐ، ܐܘ ܘܪܩܐ ܕܓܡܬ ܓܙܐ ܓܢܝ ܝܠܗ، ܓܙܐ ܓܢ ܡܐ ܐܡܪܝ ܠܗ. ܐܘ ܘܪܩܐ ܕܐܟܝ ܝܠܗ؟ ܚܪܘܙܐ ܝܠܗ، ܒܘ ܡܐܟ ܡܦܠܘܚܐ ܪܚܫܐ ܕܓܝܫܬܐ. ܐܢ ܡܡܝܚ ܠܢ ܘܪܕܐ، ܡܡܝܚܚ ܘܪܕܐ، ܓܘܢܐ ܕܘܪܕܐ، ܚܙܝܐ، ܪܚܫܐ ܕܚܙܝܐ، ܡܡܝܚܬܐ ܪܝܚܐ، ܐܝܐ، ܐܢ ܫܩܠܚ ܛܥܡܐ، ܛܥܡܐ، ܪܝܚܐ ܘܓܘܢܐ ܒܚܙܚ، ܐܢܐ ܟܠܗ ܡܘܢܐ ܪܚܫܚ ܡܦܠܘܚܐ، ܛܥܡܐ ܘܪܝܚܐ ܘܚܙܝܐ. ܐܢ ܬܒܪ ܚܕ glass، ܫܡܥܚ ܩܠܐ ܕܝܗ، ܐܝ ܙܐ ܐܢܐ ܝܠܗ ܪܚܫܚ ܡܦܠܘܚܐ، ܠܘ لاستيك ܐܝܕܢ ܡܛܛܝ ܝܠܗ، ܓܪܫܚ ܠܗ، ܫܡܥܚ ܩܠܐ ܕܝܗ. ܡܛܛܐ ܓܪܫ ܠܐ ܬܒܪ، ܐܝܢܐ plastic ܘܫܘܫܐ، ܬܒܪܝ. ܘܐܝܬܠܢ ܐܟܐ ܡܪܐ ܩܠܝܠ ܥܠ ܕܝܠܝܬ̈ܐ ܕܗܘܠܐ، ܐܢܝ ܓܘ ܕܝܠܝܬ̈ܐ ܐܚܪ̈ܢܐ، ܐܟܝ ܗܘܠܐ ܡܫܟܚܬܐ ܓܘ ܣܛܪܐ ܡܪܐ ܡܚܙܚ ܟܡܐ ܐܚܪܢܐ ܕܝܠܝܬ̈ܐ ܓܘ ܨܦܐ ܕܝܘܟ. ܡܢܕܝܢ̈ܐ ܐܚܪ̈ܢܐ ܡܚܓܐ ܡܪܐ ܡܣܛܪܐ ܬܒܪ، ܡܛܛ ܠܗ ܢܟܐ ܠܐ ܬܒܪ، ܗܕܟܐ. ܝܥܢܝ ܡܘܕܝ ܕܝܠܝܬ̈ܐ ܕܝܗ، ܝܥܢܝ ܩܒܠܬܐ ܠܬܒܪܬܐ، ܩܒܠܬܐ ܠܓܪܫܬܐ، ܕܝܦܬܐ، ܐܢܐ ܝܢܐ ܕܝܠܝܬ̈ܐ ܕܗܘܠܐ. ܡܫܚܬܐ ܕܗܘܠܐ. ܘܬܘܝܬܐ ممكن ܡܫܚܬܐ ܕܝ ܒܬ ܡܘ كتلة، ܝܠܗ ܟܡܝܘܬܐ ܕܗܘܠܐ ܓܘ ܡܢܕܝ. ܟܡܝܘܬܐ ܕܗܘܠܐ ܓܘ ܡܢܕܝ. ܒܬ ܡܘ ܝܬܐ ܡܦܠܘܚܐ ܟܬܠܐ. ܒܕܡܘܝܬܐ ܟܐ ܡܫܚܐ ܟܬܠܐ ܒܚܕܝܘܬܐ ܕܓܪܡ ܝܢ ܟܝܠܘܓܪܡ. ܟܝܠܘܓܪܡ ܫܘܐ 1000 غرامات. ܗܕܝܐ ܚܫܘ ܐܝܬܠܘܟ ܩܛܥܐ ܕܚܕ ܚܡܫܬܐ، ܚܦܪܬ ܘܩܠ ܬܪܬܢܐ ܝܕܥܬ ܡܘܫܚܐ ܕܝܢ ܟܡܝܢܐ. ܐܪ ܩܕ ܩܛܥܚ ܠܗ ܘܕܪܚ ܠܗ ܗܢ. ܬܪܬܢܐ ܗܢ ܡܘܚܕܕܐ ܒܚܕ ܐܡܢܐ. ܝܕܥܚ ܠܗ ܟܡܝܘܬܐ ܕܝܗ، ܟܬܠܐ ܕܝܗ، ܗܐ أكيد ܬܡܐ ܐܡܝܪܗ، ܐܝܢܐ ܚܡܫܬܐ ܨܚ ܝܕܥܚ ܠܗ، ܦܘܪܬܩܠܬܐ ܨܚ ܝܕܥܚ ܠܗ. ܐܝ ܡܘ ܝܡܪܝ ܠܗ؟ ܟܬܠܐ ܕܟܢܘܫܝܬܐ ܬܪܝ ܡܢܕܝܢ̈ܐ ܗܘܝܐ ܬܪܝ ܟܢܫܐ ܟܬܠܐ ܟܠ ܚܕ ܡܢܝܗܝ. ܟܢܘܫܬܐ ܬܪܝ ܡܢܕܝܢ̈ܐ ܝܠܗ ܟܢܫܐ ܟܬܠܐ ܟܠ ܚܕ ܡܢܝܗܝ. ܟܬܠܐ ܚܕ ܡܢܝܗܝ ܟܦܫܚ ܠܗ، ܦܠܛ ܠܗ ܟܢܫܐ ܬܪܝ ܗܘܠܐ ܐܘ ܒܘܫ ܪܒܐ. ܐܝܐ ܝܠܗ ܡܫܚܬܐ ܕܗܘܠܐ. ܗܘܠܐ ܕܝܠܝܬܐ ܐܚܪܢܐ ممكن ܡܫܚܬܐ ܝܠܗ ܥܓܪܐ، ܟܬܠܐ ܥܓܪܐ، ܡܫܚܝܬܐ ܥܓܪܐ ܡܦܠܚܬܐ ܕܡܢܝ ܕܝܠܢܝܐ، ܟܕ ܫܚ ܠܗ ܡܫܚܝ ܥܓܪܐ ܡܟܝܠܐ ܐܘ ܐܒܘ ܒܡܪ، مثل ܕܪܚܪܐ، ܝܥܢܝ علماء ܒܬ ܡܘ ܟܠܝ ܫܚ ܠܗ، ܠܘ ܒܐܒܘܒܐ، ܠܘ ܐܡܢܐ ܗܘܐ ܒܝܕܝ ܕܪܚܐ ܕܪܚܐ. ܒܬ ܡܘܕܝ ܡܫܚܚ ܠܗ ܫܚ ܠܗ ܡܠܝܠܝܬܪ ܐܘ ܠܝܬܪ ܫܘܐ ܠܝܬܪܐ 1000 ܡܠܝܠܝܬܪ. ܐܟܐ ܡܚܙܘܢܐ ܐܟܝ ܡܫܚܠܦܐ ܕܐܟܝ ܕܒܝܩܐ ܫܘܦܐ ܥܓܪܐ ܟܠ ܚܕ ܡܢܗ ܝܠܗ ܡܫܚܠܦܐ ܕܘܙ ܚܕ ܟܬܠܐ ܫܩܝܠܐ ܐܝܬܠܢ ܪܡܠܐ، ܓܘܬܝܬ̈ܐ ܙܓܘܚܝܬܢܝ̈ܐ، معكرون، ܫܟܪܝܬ̈ܐ، حلويات، ܟܠ ܚܕ ܥܓܪܐ ܕܝܗ ܠܐ ܝܠܗ نفس الشي. ܕܘܙ ܚܕ ܟܬܠܐ ܐܝܬܠܗ ܒܣ ܠܐ ܝܢܐ ܥܓܪܝܗܝ ܠܐ ܝܠܗ نفس الشي. ܚܕ ܝܩܘܪܐ، ܚܕ ܒܘܫ ܐܢܐ خفيف ܝܠܗ ܩܕܝܡܐ. ܩܕܝܡܐ. ܐܝܬܠܢ ܚܕܟܡܐ ܓܘܫܡܐ ܛܒܥܝ ܘܚܕܟܡܐ ܓܘܫܡܐ ܛܝܦܝ. ܒܘܫ ܪܒܐ ܩܝܣܐ ܟܠ ܥܕܢܐ ܦܐܫ ܛܝܦܐ ܘܚܕܟܡܐ ܡܢܕܝܢ̈ܐ ܦܠܣܬܝܟ ܛܝܦܝ. ܐܝܢܐ ܦܪܙ ܠܗ، ܐܝܢܐ ܛܒܥ، ܐܝܢܐ ܛܝܦ. ܚܟܡܬܐ ܙܥܘܪܬܐ ܗܝܟ ܛܒܥܐ. ܐܝܢܐ سفينة ܬܪܘܨܬܢ ܦܪܙ ܠܗ ܛܝܦܐ ܛܡܐ، ܐܣܟܝܡܐ ܕܝܗ ܫܒܩ ܛܝܦܝ ܪܫܡܝܐ. ܒܬܘܝܐ ܠܗ ܦܚܡܘܬܘܢ ܡܨܘܬܘܢ ܥܒܕܘܬܘܢ ܗܠܘܬܘܢ ܐܝܓܗ ܡܝܐ ܘܡܝܬܘܢ ܚܕܟܡܐ ܡܢܕܝܢ̈ܐ ܡܒܝܢܝ ܠܗ ܛܠܘܟܘܢ ܕܝܩܬܐ ܕܡܝܐ ܘܛܒܥܬܐ ܕܡܝܐ. ܐܝܬܠܢ ܩܕܝܡܐ، ܐܘ ܡܢܕܝ ܕܩܡ ܬܢܚ ܠܗ، ܩܡ ܫܪܚܚ ܠܗ، ܠܐܟܐ ܝܠܗ. ܣܢܝܬܐ، ܫܘܐܠܐ ܩܕ ܝܕܥܝܬܘܢ، ܡܘܬܒܘܢ ܝܕܥܝܬܘܢ ܡܘܠܐ. ܐܝܬܠܢ ܕܪܫܐ ܬܪܝ، ܒܨܠܬܐ ܕܚܠܝܛܐ، ܕܐܟܝ ܚܠܝܛܐ ܦܪܩܚ ܡܘܚܕܕܐ. ܓܘ ܚܠܝܛܐ ܡܢ ܪܡܠܐ، ܚܣܦܐ ܘܣܘܟܐ ܙܥܘܪܐ ܕܟܐܦܐ، ܡܨܬ ܦܫܝܛܘܬ ܒܨܠܬܐ ܚܣܦܐ ܘܡܦܠܚܬܐ ܕܐܝܕܘܟ ܩܕ ܦܨܠܚ ܚܘܫܝܬܐ ܚܠܝܛܐ ܐܚܪܢܐ، ܣܢܩܐ ܕܐܘܪܚܐ ܘܡܐܢܐ ܐܚܪܢܐ. ܡܪܐ ܕܝܢ ܚܘܛܚ ܚܕܟܡܐ ܟܐܦܐ ܘܚܝܙܐ، ܡܨܚ ܒܐܝܕܢ ܫܩܠܚ ܠܗ ܟܐܦܐ ܘܚܝܙܐ، ܦܐܫ ܪܒܐ سهل ܝܠܗ. ܘܡܨܚ ܐܘܪ̈ܚܬܐ ܐܚܪ̈ܢܐ ܘܚܝܪ أشكال ܩܕ ܦܠܛܚ ܠܗ. ܐܘ ܚܢܝܫܐ، ܐܘ ܚܘܦܛܐ، ܥܒܕܚ ܡܝ ܚܕܟܡܐ ܡܢܕܝܢ̈ܐ، ܚܘܛܚ ܠܗ ܒܚܕܕܐ، ܕܪܚ ܠܗ ܕܐܟܝ ܦܠܛܚ ܠܗ. ܣܢܝܩܚ ܐܪܒܥܐ ܟܘܦ̈ܐ، ܐܝܬܠܢ ܡܝܐ، ܪܙܐ، ܩܡܥܐ، ܓܘܬܐ ܙܓܘܚܝܬܢܝܐ، ܡܫܒܟ ܕܘܪܩ ܕܦܘܠܕܐ، مغناطيس، ܡܢܕܝܢ̈ܐ ܕܘܪܩ. ܐܢܐ ܟܠܗ ܚܘܛܚ ܠܗ ܒܚܕܕܐ. ܡܝܐ، ܪܙܐ، ܓܘܬܝܬ̈ܐ ܕܫܘܫܐ، ܘܪܩܐ، ܘܐܝܬܠܢ ܐܢ ܘܪܩ، ܡܫܒܟ ܕܘܪܩ ܡܦܪܙ ܠܗ ܘمغناطيس. ܕܝܐ ܚܘܝܛܢ ܡܢܕܝܢ̈ܐ ܓܘ ܚܕܕܐ. ܐܢܐ ܡܫܒܟ ܕܘܪܩ ܡܘܕܝ ܒܫ ܡܦܠܚܚ، ܡܨܚ ܫܩܠܚ ܠܗ مغناطيس. ܘܐܢܐ ܓܘܬܝܬ̈ܐ ܕܫܘܫܐ ܡܨܚ ܓܒܚ ܠܗ ܒܐܝܕܐ. ܡܝܐ ܘܪܘܙܐ، ܡܝܐ ܘܪܙܐ، ܡܨܚ ܓܒܚ ܪܙܐ؟ ܠܐ، ܡܝܬܚ ورقة، ܥܒܕܚ ܠܗ، ܡܬܚ ܠܗ ܓܘ ܕܗܘ ܩܡܥܐ، ܘܕܪܚ ܠܗ ܡܝܐ ܘܡܬܚ ܠܗ ܚܘܬ ܚܕ glass. ܡܝܐ ܘܪܙܐ ܕܪܚ ܠܗ ܓܘܗ، ܪܙܐ ܦܐܫ ܠܥܠ، ܡܝܐ ܒܨܠܝ. ܟܡܐ ܐܘܪ̈ܚܬܐ ܐܡܝܪܢ، ܪܒܐ ܐܘܪ̈ܚܬܐ ܩܐ ܒܨܠܬܐ ܕܚܠܝܛܐ ܘܚܕܕܐ. ܫܘܚܠܦܐ ܕܗܘܠܐ ܬܪܝܢ ܐܕܫ̈ܐ. ܐܢܬ ܝܕܥܬ ܡܫܚܢܬܐ ܫܚܠܐ ܒܬܠܓܐ ܠܡܝܐ ܘܫܚܠܐ، ܡܩܝܪܬܐ ܫܚܠܐ ܒܡܝܐ، ܫܚܠܐ ܠܬܠܓܐ. ܬܠܬܐ ܬܪܣܝ ܐܕܫܐ ܚܕܬܐ ܡܢ ܗܘܠܐ. ܗܘ ܟܕ ܡܝܐ ܘܫܚܠܝܐ ܘܬܠܓܐ ܬܘܪܣܐ ܝܢܐ ܡܢ ܗܘܠܐ ܝܬܐ. ܡܪܐ ܝܕܥܚ ܐܚܢܝ ܬܠܓܐ، ܡܝܐ ܥܕܢܐ ܩܝܪܝ ܦܝܫܝ ܬܠܓܐ، ܬܠܓܐ ܥܕܢܐ ܫܚܢ ܦܐܫ ܡܝܐ، ܡܫܚܢ ܒܫܪܒܐ ܦܐܫ ܗܘܓܐ. ܗܘܓܐ ܘܕܡܝܐ ܘܡܝܐ ܫܚܠܝܐ ܘܬܠܓܐ ܟܠܗ ܬܘܪܣܐ ܝܢܐ ܚܕ ܗܘܠܐ، ܠܐ ܫܚܠܦ ܒܚܝܪ ܗܘܠܐ. ܒܣ ܐܝܟܢܝܘܬܐ ܕܝܗ ܫܚܠܦܝ. ܡܪܐ حتى ܥܡܪܐ، ܓܪܫܚ ܠܗ، ܡܚܪܛܚ ܠܗ، ܚܝܛܚ ܠܗ، ܠܐ ܫܚܠܦ. ܗܪ ܒܗܘܐ ܥܡܪܐ، ܒܣ ܡܘܕܝ ܫܘܚܠܦ ܠܗ؟ ܐܣܟܝܡܐ ܕܝܗ. ܐܣܟܝܡܐ ܕܝܗ. ܚܠܝܛܐ ܡܘܕܝ ܝܠܗ؟ ܝܠܗ ܡܐ ܕܚܒܫ ܥܠ ܬܪܝ ܐܕܫ̈ܐ ܐܘ ܝܬܝܪ ܡܢ ܗܘܠܐ. ܝܠܗ ܡܐ ܕܚܒܫ ܡܢ ܬܪܝ ܐܕܫ̈ܐ ܠܐ ܒܘܫ ܪܒܐ. ܐܟܐ ܡܚܙܘܝܐ ܠܢ ܚܕ ܐܕܫܐ ܕܚܠܝܛܐ ܥܒܝܕܐ ܒܝܬܣܐ، ܚܘܬ ܚܠܝܛܐ ܐܝܬܠܢ ܛܡܛܐ، ܓܘܦܬܐ، ܟܪܘܣ ܝܢ ܕܪܝܐ ܠܐܟܐ، ܙܝܬܘܢ̈ܐ، ܫܡܝܐ، ܗܠܝܫܐ، معجون ܛܡܛܐ. ܐܢܐ ܚܠܝܛܐ ܐܝܬ ܚܕܟܡܐ ܡܢܝܗܝ ܡܨܚ ܡܦܠܚܚ، ܦܨܠܚ ܠܗ ܒܐܝܕܢ، ܚܕܟܡܐ ܠܐ، ܡܝܐ ܘܡܠܚܐ ܚܘܛ ܠܢ، ܠܐ ܡܨܚ ܦܨܠܚ ܠܗ ܒܐܝܕܢ، ܒܣ ܕܐܟܝ ܡܬܚ ܠܗ ܡܝܐ، ܡܫܚܢܚ ܠܗ ܡܝܐ ܦܐܫ ܗܘܓܐ، ܡܠܚܐ ܦܐܫ ܓܘ ܐܡܢܐ، ܘܩܡ ܦܨܠܚ ܠܗ ܡܠܚܐ ܡܝܐ. ܫܪܝܐ ܡܘܕܝ؟ ܫܪܝܐ. ܡܪܐ ܗܪ ܐܪܢ ܡܘܬܒܠܘܟ ܡܢ ܩܕܡ ܫܟܪ ܓܘ ܫܪܝܐ، ܫܟܪ ܓܘ ܫܝܐ، ܫܝܐ ܝܥܢܝ ܓܘ ܫܝܐ. ܡܛܪ ܙܝܥܬܐ ܕܫܪܝܐ، ܫܝܐ، ܫܝܐ، ܝܥܢܝ ܫܝ. ܐܡܪ ܐܪܐ ܚܕ ܝܘܡܐ ܕܪܝܬ ܫܟܪ ܓܘ ܫܝ، ܗܐ، ܥܕܢܐ ܒܪܚܫܬ ܠܗ ܐܢ ܙܝܥܬܐ ܫܝܐ ܠܐ ܡܨܬ ܚܙܬ ܫܟܪ. ܠܐ ܝܕܥܬ ܕܫܟܪ ܓܘ ܕܗܝ ܫܝ، ܣܒܒ ܛܥܡܐ، ܛܥܡܐ ܕܝܗ. ܐܝ ܡܘ ܐܡܪܚ ܠܗ؟ ܫܪܝܐ. ܡܘܕܝ ܫܪܝܐ؟ ܦܠܛ ܡܢ ܚܒܛܐ ܕܐܕܫ̈ܐ ܡܫܚܠܦ ܡܢ ܗܘܠܐ ܒܐܣܟܝܡܐ ܡܛܟܣܐ. ܝܥܢܝ ܐܣܟܝܡܐ ܠܐ ܝܠܗ ܡܒܝܢ، ܠܐ ܡܨܚ ܓܒܚ ܠܗ. ܡܦܠܚܬܐ ܬܪܝ ܐܝܕܬ̈ܐ. ܒܣ ܡܘ طريقة ܐܝܬܠܢ؟ ܡܫܚܢܬܐ، ܗܘܓܢܝ ܐܢܐ ܡܝܐ. ܦܐܫ ܫܟܪ ܓܘ ܡܝܐ، ܘܐܘܐ ܡܝܐ ܗܘܓܢܗ ܦܝܫܠܗ ܗܠܡܐ، ܘܫܟܪ ܦܐܫ ܓܘ ܡܢܐ، ܫܟܪ ܠܐ ܗܘܓܢ. ܐܟܐ ܬܪܘܨܐ ܝܠܗ ܚܕ ܫܪܒܬ عصير ܕليمون، ܡܘܕܝ ܕܪܝ ܓܘܗ؟ ܫܟܪ. ܫܟܪ ܡܘ ܒܪܐ؟ ܡܚܠܐ عصير، ܠܐ ܡܨܚ ܦܠܛܚ ܠܗ ܓܘ ܫܪܝܐ. ܫܘܚܠܦܐ ܬܪܣܝ ܟܢܐ ܚܕܬܐ ܡܢ ܗܘܠܐ. ܥܕܢܐ ܬܪܣܚ ܚܕ ܡܢܕܝ ܐܚܪܢܐ ܚܕܬܐ ܡܢ ܗܘܠܐ. ܕܐܟܝ؟ ܥܒܕܚ أنواع ܐܚܪܢܐ ܡܢ ܗܘܠܐ. ܕܐܟܝ؟ ܐܟܐ ܐܢ ܚܒܛܠܢ ܚܠܝܐ ܘܫܟܪ ܘܩܡܚܐ ܘܐܢܝ ܡܢܕܝܢ̈ܐ ܡܬܘܪܨܠܢ ܡܘܕܝ ܒܝܥܐ ܘܐܢܝ ܡܢܕܝܢ̈ܐ ܟܠܗ ܡܘ ܡܬܘܪܨܠܢ؟ ܡܬܚ ܠܗ ܓܘ ܦܪܢܐ، ܚܕ نوع ܡܢ كيك ܡܬܘܪܨܠܢ، ܠܐ؟ ܒܬ ܡܦܠܚܠܢ ܚܡܝܡܘܬܐ ܬܡܐ، ܫܒܩܠܢ، ܬܘܪܨܠܢ ܚܕ ܡܢܕܝ ܚܕܬܐ ܡܢ ܗܘܠܐ. ܩܝܛܐ ܙܝ ܡܘܕܝ ܥܒܕܝ؟ ܫܚܠܦܝ ܠܗ ܩܝܣܐ ܠܩܛܡܐ، ܒܣ ܠܐ ممكن ܬܢܚ ܠܗ ܩܛܡܐ ܕܐܪ ܠܩܝܣܐ. ܡܨܚ ܡܕܪܚ ܠܗ ܩܝܣܐ؟ ܠܐ، ܐܟܐ ܫܘܚܠܦ ܠܗ. ܐܝܢܐ ܠܐܟܐ ܠܐ ܫܘܚܠܦ ܠܗ، ܗܪ ܐܢܝ ܝܢܐ. ܬܘܪܨܠܗ ܠܝܫܐ، ܠܝܫܐ ܗܪ ܡܢ ܩܕܡ ܚܝܠܐ. ܒܣ ܐܟܐ ܩܛܡܐ ܠܐ ܡܨܚ ܡܕܪܚ ܠܗ. ܘܕܐܝܡܐ ܡܘܕܝ ܝܠܗ؟ ܐܡܪܢ ܡܢܕܝ نشرح ܠܢ مختصر، ܐܡܪܝ مختصر مفيد، ܘܐܝܬܠܢ ܬܢܝܬܐ، ܬܢܝܬܐ ܛܠܘܟܘܢ ܝܢܐ، ܓܘܒܘܬܘܢ ܕܐܢܝ ܫܘܐܠ̈ܐ ܩܕ ܝܕܥܝܬܘܢ ܗܘܝܬܘܢ ܦܝܡܐ ܐܘܐ ܕܪܫܐ. ܐܢܝ ܬܢܝܬ̈ܐ ܐܝܬܠܢ، ܐܢܝ ܚܫܚܬ̈ܐ ܕܪܚ ܠܗܘܢ، ܕܐܢܝ ܣܦܝܩܘܬ̈ܐ ܘܐܘܐ ܫܘܐܠܐ ܐܬܘܬܐ ܓܘ ܒܝܠ ܚܝܡܐ. ܕܪܘܬܢ ܘܚܕܪܐ ܐܢܝ ܝܠܗ ܕܚܕ، ܐܝܡܢ ܐܬܘܬܐ جواب، ܬܪܝ، ܬܠܬܐ، ܗܪ ܗܕܟ.